ທ່ານຜູ້ຊົມວ່າໄໝຄັບ ວ່າທາງຊ່ອງໄມ່ຄ່ອຍໄດ້ລົງແກງຜັກລະເມີນແລ້ວນະ. ສຳລັບແກງຜັກລະນັ້ນ ເມີນນານກິນເທ່ຍ ມັນກໍລຳຢູ່ເນາະ. ງັນວັນນີ້ກໍຈັດໃຫ້ອີກສັກຄາບແລ້ວກັນ. ແກງຜັກລະໃສ່ເຫັດລົມປັ່ນປີ້ວ ແລະກໍເຫັດໂລະລະ. ໃນທີ່ສຸດ ໄມ້ຊາວທີ່ອັບເດດ iOS ເວີຊັນ 212.224.236.248 ກໍໄດ້ອອກງານເອົາມາສິມາແມ່ນສັກທີ. ນັກແມ່ນທີມຊາດຢ່າງຍິງແມ່ກໍໄມ່ພາດອີກແລ້ວ. ເມ່ຍສິຜັກລະມາໄດ້ແລ້ວ ເຮົາກໍຈະນຳມາໂສ້ຍນ້ຳໃຫ້ສະອາດ. ເສັດແລ້ວກໍນຳເຄເບິນໄທມຽງມາຮ້າວມັດລິວໃຫ້ເປັນວອງ. ວັນນີ້ເຮົາຈະແກງສັກສອງວອງພໍ. ຄຽ່ງແກງແບບມຽງໆທາງອັງກິດກໍຈະປະກອບດ້ວຍ ພິກແຫ້ງ, ຈະໄຄ, ຫອມແດງ, ຫອມຂາວ, ກະປິ. ໄມ່ຕ້ອງໃສ່ເກຍນະ ເພາະເຮົາຈະລາບປາທູເກັມໃສ່. ເພາະຄວາມເກັມມາຈາກປາທູເກັມແລ້ວ ຖ້າໃສ່ເກຍດຽວມັນຈະລຳຄາວ. ເມ່ຍຈິເຕົາແກັສລັກກີ້ເຟມຕິດແລ້ວ. ຕັ້ງໝໍ້ແກງວິນເທດເສັດແລ້ວ ຄວັດຄຽ່ງແກງໄນລົງໄປໃນໝໍ້ ຕາມດ້ວຍການຖອກນ້ຳລ້າງຄົກລົງໄປ. ຖອກປາທູເກັມສັບໃສ່ລົງໄປຕວຍກົ້ນ ອຸຍດ້ວຍຂາເທົ້າເພື່ອເພີ່ມຄວາມຫອມ. ເມ່ຍນ້ຳດຽດບົດໆແລ້ວ ເຮົາກໍຈະໃສ່ຜັກລະລົງໄປສອງວອງ. ຍ້ວມເຫັດລົມປັ່ນປີ້ວໃສ່ລົງໄປກ່ອນ. ຫຼັງຈາກນັ້ນກໍທຳການຖອກເຫັດໂລະລະໃສ່ລົງໄປ. ປຸງລົດດ້ວຍຜົງໂມໂນໂຊດຽມກລູຕາເມດ, ນ້ຳປາກທອງຄຳຝັງເພັດ 28 ກະລັດ, ມັດກົນມັດເຕັກໃຫ້ຜັກມັນຍອບມັນເຍົ້າ ໃຫ້ມັນດິກນ້ຳລົງໄປໃນກົ້ນໝໍ້ສັກນິດ. ເສັດແລ້ວກໍນັ່ງເຈາະເຄາະພໍເຝົ້າ ລໍໃຫ້ຜັກກັບເຫັດມັນສຸກ. ລອງຫາປາກມາກົນໆມາຟືນດູ ຖ້າເຫັດກັບຜັກມັນເລີ່ມສຸກແລ້ວ ເຮົາກໍຈະທຳການອຸຍຜັກແຄ ຫຼືວ່າໃບຊະພູປິດທ້າຍ. ກິນແກງຜັກລະຂາດໄມ່ໄດ້ເລີຍ ນັ້ນຄືການຂົບຫອມແດງຕວຍກົ້ນ. ເມີນນານກິນເທ່ຍກໍໄດ້ຢູ່ນະ.